तो भाई आज गोटे बैच फिस्ट हम तो आम आसु जगह देखापी आमर गणिया बाबू राजा बाबू अंत बाबू प्रशांत बाबू मुझे सागर अच्छी पचर शूटिंग कर काजू बाबू तो आज जगह आम देखिए आस जगह देखिए इनागुरेट किए कर आस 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 अरे सियाड़े नहीं ये जगह कोई फीस्ट चलती कौन फीस्ट चलती तो कौन से तो फीस्ट ये चलती को फीस्ट ये चलती गांधी साइज कर देखो हां कौन ये फीस्ट चलती आगु काम बाकी अच्छे तू ब्लॉग कर तू सब ब्लॉग करछु आ कहि दे हला देखो यही जगह यहाँ पणस गछ ये अच्छी एठी भी गोटे पणस गछ है कि पणस हेनी भाईग पंचायत बीजेपी प्रार्थी प्रताप चालू पंचायत टान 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 टाणिलुन जा गंगुड़े पारूनु ताले तू देड़ चल ना आइटम का शेयर होइला फोन कोन जो ये चिल्ली बेसन चिल्ली रखला कोबी चिल्ली करियो चिल्ली को कोबी चिल्ली पनीर टा को धरछन करियो पनीर मु कोन कहजी सादा जो करिवो समस्त पे करिवो ना ओनली ये पे का कोडा सादा समस्त नहीं कोबी चिल्ली टा समस्त पे रखियो पनीर भी समस्त पे रखियो ताले सही सार पड़े से माने फुनी कहबे मटन एरा को वीडियो करछु पड़िबो सादा पे का निश्चय गोटा किछ एक्स्ट्रा रखियो भातटे हबो पनीर टा भी करियो माने खाली सादा पे वीडियो करी पकेले आरथर मिदिया वीडियो करी पकेलो हेलानी सेमती दबे एतर नहीं एथर को भातटे हबो डालीटे हबो आंबुल खट्टाटे हबो साई पनीरटे हबो चिल्ली कोबीटा हबो साइड रे पांपड़टा रहियो पापड़टा तापर एतिके संतुष्ट नॉन वेज से लिस्ट अछि न तुम बता से हिसाब से कह दो ताके आ मटन ता टिके हाओ वर्तमान जगह विषय संक्षिप्त विवरणी प्रताप बाबू देवे कोंदु जगह संग मान चेंज खाली बेसन चिल्ली कटि की पनीर जगह विषय वर्तमान मुदलिया अच्छा जगहटा देख सोई जाव त यही जो गछटा दिजा है कैसे ये एरिया रे हबो हमर फिस्ट कोटा ए जगह एउटा हां फाड़ा फाड़ा मारिक साइज करदबा तो बढ़िया अच्छी से तो आइटमटा से बर्तमान फिस्ट हो छोट पिला भाई मान छोट पिला माने फिस्ट करते आउ कौन रहा बेटर आथर तो आम सेट करते से गछ पटे यहीपटू जाइए ସେଇଟା नहीं से गछटू साड़ू के हाँ पाइपटा कोठी अछि पाइपटा तो से समस्त को अनुरोध समस्ते 25 डिसेंबर आमर 25 तारीख टाइम केते टाइम 10टा सुधा समस्ते पळि आसंतु एडी 10टा सुधा आसिले कोन ना ब्रेकफास्ट भी हेछि ब्रेकफास्ट भी टिके टेस्ट करिवे टुगेदर टिके भलसे ही परिबो समस्ते टिके मिसिबा बस आउ एमिति नुह जे कि खाइबा पे आमे करूचे खाली खाइबे कि कारण एटी आमे समस्त को किए न खाउची कि घरे भी
ଖାଉଛନ୍ତି ଇଏ କରୁଛନ୍ତି। ଏଇଟା ଗୋଟେ ଖୁସିରେ ଆମେ ଯେତେ ଟାଇମ୍ ଟିକେ ସ୍ପେଣ୍ଡ କରିବା ବାସ୍ ଗୋଟେ ଦିନ ସେଇଟା ହେଲା ବଡ଼ କଥା। ଆଉ ଟିକେ ଖାଇବା ଆମେ ମିଶାମିଶି କରିବା କଥା ସମସ୍ତେ ଟିକେ କାରଣ ସମସ୍ତେ ଟିକେ କିଏ କୁଆଡେ ରହିଲେଣି ସବୁ ବହୁତ ଦୂର ଦୂର ବର୍ଷ ବାଟରେ ହେଲାଣି ତ ଆମେ ସମସ୍ତଙ୍କ ଲାଇଫରେ ଆମେ ବିଜି ରହୁଛେ, ଯୋଉଗୁଟା କି ସାଙ୍ଗସାଥି ସେଇଟା ଅବଭିୟସଲି ହବ, ଫ୍ୟାମିଲି ମାନେ ହେଇଗଲେ ଆମେ ତ ସେଥିପାଇଁ ଆମମାନେ ସାଂସାରିକ ଇଏରେ ବିଜି ରହିବା। ବାସ୍ ତା ମଧ୍ୟରୁ ବର୍ଷକର ଗୋଟେ ଦିନ ଯଦି ଆମେ ଆମ ସାଙ୍ଗମାନଙ୍କୁ ଟିକେ କିଛି ସମୟ ଟାଇମ୍ ଦେଇପାରିବା ସେଇଟା ତାଠାରୁ ବଡ଼ ଜିନିଷ ଆଉ କିଛି ହେଇପାରିବନି। ତେଣୁ ସମସ୍ତଙ୍କୁ ଅନୁରୋଧ, ଯଦି ବହୁତ ମାନେ ମୁଁ କହିବିନି କି ନାଇଁ କାମ ଛାଡ଼ିକି ମାନେ ଯେତିକିଟା ହେଇପାରିବ ଆପଣଙ୍କୁ ଯଦି ଟାଇମ୍ ବାହାରି ପାରୁଛି ଆପଣ ଯେମିତି ହେଲେ ଆସିକି ଯୋଗଦାନ କରିବାକୁ ଆମମାନଙ୍କର ଅନୁରୋଧ। ଆମମାନେ ଯେଉଁ ଏତେ କଷ୍ଟ କରିକି ମାନେ ଆମେ ଚାହୁଁଛୁ ସମସ୍ତଙ୍କୁ ମାନେ ସାଙ୍ଗରେ ରଖି ଯେମିତି ମାନେ ସମ୍ପୂର୍ଣ୍ଣ ମାନେ ଯଥାପୂର୍ବକ ଯେଉଁଟା କୁହନ୍ତି ମାନେ ସଫଳ ହେଇଯାଉ ଆମ ଫିଷ୍ଟଟା, ସେଇଟା ଆମ ପାଇଁ ଖୁସି ଲାଗିବ। ଆଉ ସମସ୍ତଙ୍କ ସହଯୋଗ ଏଥିରେ ଦରକାର। ବିନା ସହଯୋଗରେ ମୁଁ ଏକାଟିଆ କିଛି କରିପାରିବିନି କି ପ୍ରତାପ କିଛି କରିପାରିବନି କି କେହି ବି କିଛି କରିପାରିବେନି। ଏଥିରେ କାହାର ସମସ୍ତଙ୍କର ସହଯୋଗ ନିହାତି ଦରକାର। ତେଣୁ କରିକି ସମସ୍ତେ ଆସିକି ଟିକେ ଯୋଗଦାନ ଦେଲେ ଟିକେ ଭଲ ହେବ। ଲାଇଫରେ ସମସ୍ତେ ଆମେ ସବୁ କାମରେ ବ୍ୟସ୍ତ ରହୁଛେ, କିନ୍ତୁ ଏତିକି ରିକ୍ୱେଷ୍ଟ ଆପଣଙ୍କୁ ଆମମାନଙ୍କ ତରଫରୁ କି ଆପଣ ଆସିକି ଯୋଗଦାନ କଲେ ଟିକେ ଭଲ ଲାଗେ, ଏତିକି କହିବୁ। ଆଉ ବିଶେଷ କିଛି ଆପଣଙ୍କୁ କହିବୁନି। ନମସ୍କାର, ଜୟ ଜଗନ୍ନାଥ। ତାପରେ ଆମର ଯେତେ ବି ସାଙ୍ଗ ଅଛନ୍ତି ସମସ୍ତଙ୍କ ପାଖକୁ ଇନଭାଇଟେସନ୍ ଯାଇଛି। ଆଉ ଆମେ ଚାହୁଁଛୁ ସମସ୍ତେ ଆସନ୍ତୁ, ଯେକୌଣସି କିଛି ମାଇଣ୍ଡ ନାହିଁ, ସମସ୍ତେ ଆସନ୍ତୁ ଆମେ ମିଶିବା। କିଛି କାହା ଉପରେ ବାଧ୍ୟତାମୂଳକ କୌଣସି ବି ମାନେ ରେଜିଷ୍ଟ୍ରେସନ୍ ନାହିଁ। ମାନେ ଫାଇନାନ୍ସିଆଲରେ ମାନେ ତା କହିବା କଥା ହେଲା ଫାଇନାନ୍ସିଆଲି ବି କିଛି କାହା ଉପରେ ଦବାବ ନାହିଁ, ଖାଲି ଆପଣ ଆସିଲେ ସେତିକି ଖୁସି ଲାଗିବ। ଆସିକି ପହଞ୍ଚିବା ଦରକାର ଏତିକିଟା। ଆଉ ବିଶେଷ କିଛି ଆପଣଙ୍କ ଠାରୁ ଇଏ କରୁନୁ। କାରଣ ଦେଖନ୍ତୁ ସାଙ୍ଗ ଭିତରେ କିଏ ପର ଡେ 1000 ଟଙ୍କା ବି ଇନକମ୍ କରୁଛି, କିଏ 50 ଟଙ୍କା ଇନକମ୍ କରୁଛି, କିଏ 100 ଟଙ୍କା, ଯେତେ ଯାହାର ଯେତିକି ସକ୍ଷ ସେଇଟା ଇଏ କରନି। ହଁ ପଇସା ନୋ ପ୍ରୋବ୍ଲେମ୍, ମନିଟା ମୁଁ କହୁନି ଯେ ମୁଁ ଜବ୍ କରିଛି ବୋଲିକି ହଁ ସେତିକିଟା ଆମାଉଣ୍ଟ, ସେଇଟା କିନ୍ତୁ ଆରେ ଲକ୍, ମଣିଷ ଲକ୍ କେତେବେଳେ କାହାର ସେଇଟା କହିହେବନି, ବୁଝିଲେ। ସେଥିପାଇଁ ସେଇଟା ପାଇଁ ମ୍ୟାଟର ଡରିବେନି କି ହଁ ଭାଇ ସେଇଟା ମନି ସାଙ୍ଗ ଭିତରେ ମନି ମ୍ୟାଟରଟା ଏତେ ଦେଖାଯାଏ, ବୁଝିଲେ। ତେଣୁ ସମସ୍ତଙ୍କୁ ସହଯୋଗଟା ସେଇଟା ହେଉଛି ବଡ଼ କଥା। ସମସ୍ତଙ୍କର ଭଲ ପାଇବାଟା ଖୁସି ହେଉଛି ସବୁଟା ଆମର ବଡ଼। କାରଣ ସେତିକି ମନରେ ଅଛି ବୋଲିକି ହଁ ମୁଁ ଆର ବର୍ଷଟା ଆମେମାନେ କରିପାରିଲେନି, ମୋତେ ବି ବହୁତ କଷ୍ଟ ଲାଗିଲା। ସେଥିପାଇଁ ମୁଁ କହିଲି ନାହିଁ ଆଟଲିଷ୍ଟ ଏ ବର୍ଷଟା ଆମେମାନେ ଯେମିତି ହେଲେ ଫିଷ୍ଟଟା ସୁଚାରୁ ରୂପରେ ଯେମିତି ହେଲେ ପୁରା କରିବା। ସେଥିପାଇଁ ଆପଣମାନଙ୍କୁ ଅନୁରୋଧ, ଆପଣମାନେ ଯେମିତି ହେଲେ ଆସିବେ। ନା ଆଉ କ'ଣ କହୁଛନ୍ତି? ନାଇଁ ଠିକ୍ ଅଛି।